ຫຼັງຈາກຮື້ຕົ້ນດາວເຮືອງອອກ ສິ່ງທີ່ເຫັນກໍຄືຕົ້ນມະຂາມເນາະ. ແຕ່ກ່ອນບໍ່ທັນປູກດາວເຮືອງ ຕົ້ນມະຂາມຕົ້ນນີ້ກໍປະມານພຽງຫົວເຂົ່າ ດຽວນີ້ກະສູງ 2 ແມັດ. ສິ່ງທີ່ເຫັນກໍຕົ້ນກ້ວຍເນາະ ກໍງາມຂຶ້ນກວ່າເກົ່າ. ແລະ ມີຕົ້ນຫຍັງອີກແດ່ ແລ້ວກໍຕົ້ນມະກອກເນາະ ແຕ່ກ່ອນກໍພຽງຫົວເຂົ່ານີ້ແຫຼະ ດຽວນີ້ກໍ 2 ແມັດ ໃຊ້ເວລາ 5 ເດືອນ. ຕົ້ນມ່ອນຕົ້ນນີ້ຄືກັນ ຕ່ຳໆ ແຕ່ກີ້ ດຽວນີ້ໃຫຍ່ແລ້ວ. ແລະ ສິ່ງທີ່ເຫັນກໍຄື ແຕ່ກ່ອນບໍ່ທັນໄດ້ປູກດາວເຮືອງເນາະ ຕົ້ນອັນນີ້ປະມານຄືບໜຶ່ງ ດຽວນີ້ກໍປະມານ 80-90 ເຊັນ. ອັນນີ້ຄືກັນ ແຕ່ກ່ອນບໍ່ທັນໄດ້ປູກດາວເຮືອງນະຄັບ ຕົ້ນພຽງຫົວເຂົ່າ ດຽວນີ້ຕົ້ນສູງປະມານ 3 ແມັດ ສູງໃຫຍ່. ອັນນີ້ກໍຄືຜົນໃນການປູກດາວເຮືອງ ເພາະວ່ານ້ຳຫົດດາວເຮືອງຫັ້ນນະ ນ້ຳປຸຍນ້ຳຫຍັງມັນກໍຊິລົງມາ ເພາະເຮົາປູກຕິດກັນເລີຍນະ. ຕອນນີ້ ແລະກໍສິ່ງທີ່ເຫັນກໍຄືຕົ້ນໝາກມ່ວງ ຕົວນີ້ຄືກັນ ຕົ້ນໝາກມ່ວງ ແຕ່ກ່ອນຕ່ຳໆ ດຽວນີ້ແມັດໜຶ່ງ. ຕົ້ນອັນນີ້ຄືກັນ ແຕ່ກີ້ນີ້ປະມານ 1 ແມັດ ດຽວນີ້ 2 ແມັດກວ່າ. ອັນນີ້ມັນຜົນໃນການປູກດາວເຮືອງ ບໍ່ແມ່ນເຮົາຊິປູກແຕ່ດາວເຮືອງຊື່ໆເນາະ. ອັນນີ້ຄືກັນ ຕົ້ນອັນແຕ່ກີ້ກໍປະມານ 1 ແມັດ ດຽວນີ້ກໍ 2 ແມັດ ແຕ່ສູງ. ຕົ້ນມະຂາມນີ້ກໍເຊັ່ນດຽວກັນ ຕົ້ນຕ່ຳໆ ດຽວນີ້ກໍຕົ້ນສູງ. ອັນນີ້ຜົນໃນການປູກດາວເຮືອງ ມັນມີຕ່າງກັບອັນເຮົາບໍ່ທັນໄດ້ປູກແຕ່ກ່ອນເນາະ. ຕົ້ນກ້ວຍ ຕົ້ນອ້ອຍ ກໍເປັນພືດຊະນິດໜຶ່ງອີກ ເຮົາປູກແບັກອັບໄວ້. ຕົ້ນກ້ວຍມັນກໍງາມ ແຕກອອກແມ່ແຜ່ລູກນີ້ ສາມາດເອົາໄປຂະຫຍາຍໄດ້ເນາະ. ນີ້ ອັນນີ້ຜົນໃນການປູກດາວເຮືອງສຳຄັນນະ ບໍ່ແມ່ນເຮົາຊິເອົາຕັ້ງແຕ່ດາວເຮືອງຢ່າງດຽວ. ຫຼັງຈາກນັ້ນມັນກໍມີພືດຊະນິດອື່ນຂຶ້ນ ຫຼັງຈາກເຮົາຮື້ນະ ເພາະວ່າດາວເຮືອງກໍປູກ 4-5 ເດືອນມັນກໍຕາຍແລ້ວ ນ້ຳເຕັມ ງາມ. ອັນນີ້ຄືກັນ ດາວເຮືອງ ເຮົາກົ້ນດາວເຮືອງເນາະ ມັນຕາຍ ເຮົາກໍມາປົກ ມາກົບໄວ້ ເພື່ອບໍ່ເຮັດໃຫ້ໜ້າດິນນີ້ເປື່ອຍເນາະ. ມັນກໍຊິເກີດຄວາມຊື້ນ ແລ້ວກໍໄປເປັນປຸຍຢູ່. ອັນນີ້ແມ່ນຕົ້ນມ່ວງ ເຮົາເອົາມາປົກຕົວນີ້ ປົກນີ້ ປົກຕົ້ນມະຂາມເທິງນີ້ ຕົ້ນມະຂາມ ຕົ້ນໝາກກ້ວຍ ເຮົາເອົາປົກ. ມາປົກ ບໍ່ຈຳເປັນຕ້ອງຫົດນ້ຳຍາມແລ້ງ ຖ້າເຮົາປົກໜາແບບນີ້ ມັນຈະເກີດຄວາມຊຸ່ມ. ອັນນັ້ນກໍແມ່ນເຄືອໝາກບວບ ອັນນັ້ນນະ ເຄືອໝາກບວບນະ ນີ້ໝາກບວບ.